Okay, thank you. Bye bye. ତତେ ଦେଖେଇଦେଲି କି ଯେ ମୋବାଇଲ୍ ନ ମିନିଟେ କେନ୍ତା କରିଥିଲା ନୁ, ଘା ବାହାରିଥିଲା ଯେ। ହଁ, ଏ ତ ନୂଆ ବରଷ ଆନି ଦେଇଛେ ଯେ ଇଟା। ସେଦିନ ଯାଇଥିଲୁ ମାର୍କେଟ କାଲି ଯେ, ରବିବାର ଦିନ ନୂଆ ବରଷ ଆନି ଦେଇଛେ। କେନ୍ଟା କରିବୁ? କେନ୍ଟା? ଇଟା? ହଁ। ଓଇଟା? ନି। ଠିକ୍ ଅଛି। ନକଲି ବାନ୍ଧି ଖାଅ। ମା ଗୋ, ଦେ ଖାଅ। ହଁ? ନୂଆଟା? ହଁ, ନୂଆଟା ଆନି ବାହାର କର, ବାହାର କରିଦେବା ଧର। ଇ ବ୍ରସ୍ ନ ଲଗା। ଲଗାଲେ ସିନା, ଦେ। ଆମେ ଦାନ୍ତ ସଫା ହେସି। ନୂଆ ବ୍ରସ୍ କେନ୍ତା ବାହାର ଲଗଉଛି। ଚୁଡ଼ା ଖାଇଲା ଦେଖ, ସବୁଆଡ଼େ ବିଛୁନି। କାଣା କହୁଛୁ? କାଣା କହୁଛୁ? କାଣା ତୁଇ କହୁଛୁ? ଆଉ ଇଟା କାଣା ଏ? ଚା। ଚା ଏ? ଗୁରସ୍। ଇହାଦେ କେହିଁ ଯିମା ବେଟା? କେହିଁ ଯିମା? ଡ୍ୟୁଟି। ତୁଇ ପିସ୍ ମାରବୁ? କେତେ ପିସ୍ ମାରି ପାରସୁ କହ ତ? ମୁଇଁ ପିସ୍ ନାଇଁ ମାରି ଜାନେ। ହେଁ। ମୁଇଁ ପାଏନ୍ ପିଇମି। ହଁ, ଇଟା ଗୁଟେ ଖାଇଦେ ଆଉ ପାଏନ୍ ପିଇବୁ। ପାଏନ୍ ପିଇମି ମା, ପାଏନ୍ ପିଇମି। ପାଏନ୍ ପିଇମି ମା। ବାପା। ଏଟା ରଖିଦେ, ଆଉ ଯିମା। ଏନି, ସେ ନିନି ଟିକେ କେନ୍ତା କରିଥିଲା ବେଟା? ମାମା, ଆଉ ଚା ପିଇମି। ଇଟା ପିଇ ଦେ। ପିଇ ଦେ ସନ୍। ପିଇ ଦେ। ପିଇ ଦେ ବେଟା, ଜଲଦି ପିଇ ଦେ, ଆମେ ବଡ଼ ହେଇଯିବା ନା ବେଟା। ତତେ କହେନି କେଁ ଯେ, ଇଟା ପିଇ ଦେଲେ ଜଲଦି ବଡ଼ ହେଇଯିବୁ ବଇନି ଯେ। ହେନ ଲେଖା ହେଇଛେ ଯେ ଏନ୍ତା। ହଁ, ଗୁରସ୍ ପିଇ ଦେଲେ କିନି ଜଲଦି ବଢ଼ି ଯାଏସି। ପିଇ ଦେ ବେଟା। ଢୁକୁ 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 ସବୁ ପିଇ ଦେ। ପିଇ ଦେ ସନ୍। ଚକୋଲେଟ୍ ଏ। ଚକୋଲେଟ୍ ମିଶେଇ ଦେଇଛେ ବେଟା ଏଥି। ଭଲ ଲାଗବ। ହଁ, ଭଲ୍ ଲାଗ୍ସି। ପିଇ ଦେ। ଭଲ ଲାଗବ। ହଁ, ତତେ ଆଉ ନି ଘିନି ଯାଏ କିଛିଟା। ପିଟିମି, ପିଟିମି। ମୋ ସୁନା ଝିଅ ପରେ। ପିଇ ଦେ ବେଟା। ମେ ପୂଜା। ହଁ, ଏତେ ଠକୁଛେ ଯେ। କେନ୍ ପେଟ୍ ପୁରିଛେ ଏଟା, ପେଟ୍ ଲଟକି ଯାଇଛେ ବୋ। ପେଟ୍ ପୁରିଛେ। ଘରୁ ବାହାରନୁ, ଡ୍ୟୁଟି ଯାଉଛୁଁ। ମିନି ଆଗେ ଆଗେ ଯାଉଛେ। ପଛେ ଯାଉଛେଁ। ଚାଲ୍। ମନ୍ଦିରଟେ ଅଛେ। ନିନି, ହାଏ କରିଦେ ବେଟା। ଇଆଡ଼େ ଦେଖ, ଇଆଡ଼େ ଦେଖ। ଚାଲ। କେହିଁ ଯାଉଛ? କେହିଁ ଯାଉଛ? ସକାଲୁ କେଁ ଆଜି କାନ୍ଦୁଥିଲ କହ ତ? ସକାଲୁ କେଁ ଆଜି କାନ୍ଦୁଥିଲ? ଇହାଦେ? ଏଁ? କେଁ ଆଜି କାନ୍ଦୁଥିଲ? କମ୍ପାନୀ ପାଖ୍କେ ଆସିଲୁନ। ଚାଲୁଛି। ପୁରୀ ରାସ୍ତାରେ, ସର୍ଟକଟ୍ ରାସ୍ତାରେ ଇଟା ପଲେଇ ଆସ୍ନୁ। ମେନ୍ ରାସ୍ତା ଇଆଡ଼େ ଅଛି। ଦେଖ, କୋୟଲ ବଗି ଯାଉଛି, ନଡ଼ିଆ ଗଛ ମାନେ ଅଛି। ଇଆଡ଼େ କିଏ ବି ଖାଲି ନଡ଼ିଆ ଗଛ କୋଦଲ ନାଇନ। ଏଟା କମ୍ପାନୀ ଯିବା ରାସ୍ତା। ଅଛି। ରାଶ୍ରୀ, ଏ ରୋଜି। କଥା ନି ମାନଲେ କେନ୍ତା କରାଯିବା ବେଟା ତତେ? କଥା ନି ମାନଲେ? କହ। କଥା ମାନବ? ଓ କଥା ନି ମାନଲେ? ଏମିତି ପାଖେ ଅଛି କମ୍ପାନୀ। ଘର ମାନେ ଅଛି। ମମି, କାଁ କରୁଛ? ଚା ପିଉଛ? ଏଟା ଆମର ଛୋଟ କମ୍ପାନୀ ହେ, ଛୋଟ କମ୍ପାନୀ। କାଁ ଗୀତ ଗାଉଛୁ? ଆମର୍ ବନ ବାଇ ବାଇ କହୁଛେ। କାଁ ଗୀତ ଗାଉଛୁ? ଆଉ ଆମର୍ ଭାବି ଗୀତ ଗୁଟେ ଗେଇ ଦେ। ବାଇ ବାଇ କରୁଛେ। ଗୀତ ଗୁଟେ ଗେଇ ଦେ। ଆମର୍ ଖାଇଯିବ। ଏଟା ଠୁନ୍ ଠୁନ୍ କାଁ ବସୁଛି କହିଦେ। ଠୁନ୍ ଠୁନ୍ କାଁ କରୁଛ? ଫୋନ୍ ତି ନେଇ, ଠୁନ୍ ଠୁନ୍ ଠେନ୍ ଠେନ୍ କରୁଛୁ ଯେ କାନ୍ତା କହିଦେ। ଠୁନ୍ ଠୁନ୍ যাব ଲାଲ। ହଁ, କହ। ଠୁନ୍ ଠୁନ୍ যাব ଲାଲ। ଆଉ କାଁ ବୋଲସି? ଲାଲିଲ, ଲାଲାଲିଲ, ଲାଲାଲିଲା। ଆଉ? ପାଲିନା ପୁଚିନା। ଶୁଣେ। ଧର ଟମାଟର ଖାଅ। ଆ, ଭାତ ଖାଇବା। ଏ ବେଟା, ତୁ ତ ଭାତ ନିଆ ନି ଯେ, ପଳା।